ରାଧାକୁ ଭେଟିଲେ ଏକାନ୍ତ ଯୁଗେ ମା। ଓହୋ, ଦେଖି ରାଧିକା ଚଞ୍ଚଳା, ଆଗୋ ଧରି ଦୂତୀ କର ମା ନେଇ ନିଜ ପୁର। ହେ ସଜନୀ ମୋ ସଖୀରେ, କି ନିମନ୍ତେ ବିଜେ କଲ। ମକର, ତମେ ଥିଲ କାହିଁରେ ମକର, ଆମେ ଥିନୁ କାହିଁ? ଆର୍ ଗୁଟେ ଏକଟେ ଛୁଆ ବେଲେ ଆମେ ଶୁଆ ଶୁଇ ନେଲୁ। ଆମର ଦେହେ ଛୁଆଁ ଛୁଆଁ। ମା, ହେତି ଲାଗି ଏନ୍ତି ନେଇ କରବ ନୁ ମକର, ଶୀତର ଜାଡ଼ର ଦିନ। ହଏ, ମୁଇଁ ତ ଚମ୍ପୁଛେ ତୋକେ ଦେଖି। ଯୋଜେଇ ଦେଲେ ଯେ ବୋଲଛେ। ହେଟା ଯେ ଗଣେଶ ପୂଜା ଗଲା, ବିଶ୍ୱକର୍ମା ପୂଜା ଗଲା, ଇହାଦେ ଦୁର୍ଗା ପୂଜା ଗଲା, ଇହାଦେ ଆସିଗଲା କାର୍ତ୍ତିକ ପୂର୍ଣ୍ଣିମା ବି ସରିଗଲା। ହେଟା ହେତି ଦିନ ମୋର ମକର ସାଙ୍ଗ ଘରକେ ଆସିଛେ ବୋଲି। ଗାଛ ନାଇଁ ତ ସେ ମିଲୁଛେ, ଗଲେ ମିଲୁଛେ ପରେ ମୋର୍। ହଏ। ଆରେ ଇ ଭାବଥିଲେ ଲାଭେ ସାଙ୍ଗ ମୋର୍ କୁରେ ଫୁଲ। ଆଚ୍ଛା। ଆରେ ଇ ବଡ଼ା ଦିନୁ ତମର ଦେଖା ହେଲ। ହି ସଜନୀ ହୋ, ହୋ ସଜନୀ ହୋ। Oh my God. ହେ ସାଙ୍ଗ ବନେ ହେଲା। ଭାବଥିଲେ ଲାଭ ହେସି ସାଙ୍ଗ ମୋର୍ କୁରେ ଫୁଲ। ଭାବଥିଲେ ଲାଭ ହେସି ସାଙ୍ଗ ମୋର୍ କୁରେ ଫୁଲ। ବଡ଼ା ଦିନୁ ତମର ଦେଖା ହେଲା। ସଜନୀ ହୋ, ସଜନୀ ହୋ, ସାଙ୍ଗ ବନେ ହେଲା, ଏ ମକର ବନେ ହେଲା, ସଜନୀ ବନେ ହେଲା, ଏ ମକର ବନେ ହେଲା। ମକର ନ। ହେ ଛୁଆ ଦିନର୍ କୁଡ଼ି କାଚି ଖେଲର୍ କଥା ମନୁ କେ ଗଲ ବୁଲି, ମୋର୍ ମକର, ଆହା ମୋର୍ ସାଙ୍ଗ ଝୁଲି। ମୁଡ଼େ ବୁହି ପକାଲେ ଦେଉଥିଲ ଗଲେ ମୁଇଁ ହଲ୍ ଧରି, ମକର ତୁଇ କେ ରାନ୍ଧି କରି। ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କଲ। ସଜନୀ ହୋ, ସଜନୀ ହୋ, ସାଙ୍ଗ ବନେ ହେଲା ଏଲ, ମକର ବନେ ହେଲା ଏଲ। ମକର ନ, ବଡ଼ା ଦିନ ପରେ ତମର ମୋର ଭେଟ ସାକ୍ଷାତ ଆଜି। ଛୁଆ ବେଲୁନ୍ କେତେ ମକର ଖଟି ଗଲେ ଗଡ଼ିଆ ଚୋରକେ। ଗଡ଼ିଆ ଚୋରକେ। ଆର୍ ମୁଇଁ ଖଟି ଆସଲି ରେ ମକର, ଆମର ଏଟା କାଁ ଗାଁ ନା ପାସ୍ ରସି। କାନୁନ ଝୁଲା। ଦାନ ଝୁଲା, ଦାନ ଝୁଲା। ଦାନ ଝୁଲା। ଦାନ ଝୁଲା। ମକର ନ, କେତେ ଦିନ ପରେ ତ ଭେଟ ସାକ୍ଷାତ ଆଜି ହେନା। ଆଜି ମା ଗୋ, ସେ ବାବୁର ବେଲେ ତ ଆସିଥିନି। ହଁ, ଏକୋଇଶିଆ। ଏକୋଇଶିଆ କନୁ ଯେ। ଆରେ ଏ ମକର। ହଁ। ଯେ ତମର ଘର ଆଡ଼େ ସବୁ ଭଲ ଭଲ ତ? ମା, ଆମର କାଣା ଉନା ଦରା କସନା ପଡ଼ିଛେ, ଜୁନା କୁସିଆ ଧର୍ମେ ଶୀତ ମାସେ ବି ଦୁଇଟା ଟ୍ରାକ୍ଟର ଚଲୁଛେ। ଦୁଇଟା ଟ୍ରାକ୍ଟର ଆର୍ ତିନିଟା ଯେ ମାର୍ଶଲ ଆର୍ ଚାରଟା ବୁଆର୍ସଲ। ଆମର ଥୁତନା। ହାଇ ଗୋ, ଏ ମକର। ହଁ। ଯେ ଏତେ ରାତି କେନ୍ତା ଆମ ଘରକେ ଆସ୍ଲ, ଶୀତ କେନ୍ତା ପଡ଼ି ଯାଉଛେ ମା। କଥା କହୁଛେ ରେ ମକର, ମୋର ଗୋଡ଼ ହାତ କଲେ କାମ ନାଇଁ ଦେବାର ନା ଯେ ଉପରେ ଅଛେ ଏକା। ଉପରେ ଅଛ? ହୁଁ। ଯେ ସତ୍ କରି କହ, ଏତେ ରାତି ତମେ କେନ୍ତା ଆସ୍ଲ? ପଚରାମି କେଁ? ତମର ଘରେ କିଏ କିଏ ଅଛନ୍? ନାଇଁ ତ। କିହେ ନାଇଁ ନ ବୋଲଛନ୍। ଯେ ତମର ନନୀ ଗୁଟେ ମରିଗଲା ବୋଇଲେ ଯେ ସତ୍? ତମକେ କିଏ କହେ? ମା, ଇ ପରା ଲୋକ୍ ଯେ ଆସ୍ଲା ବେଲୁ ଯେ ରାଧା ନନୀ ମରିଗଲା, ମରିଗଲା, ମରିଗଲା କରି ମା ଖାକାରି ଖାକାରି। ହେ ମା, ହେନ୍ତା ବୋଇଲେ? ହଏ। ବୋଇଲେ ଆମର୍ ନନ୍ଦର ଟିକେ ଗୁଣ ଚଲନ ଠିକ୍ ନାଇଁ ନା ଲୋ। ଏ ମା, ତାକର ଗୁଣ? ଚଲନ ବ୍ୟବହାର ନାଇଁ ନ। ହେନ୍ତା ରାଗେ ରିସ୍ମେ କହି ବି ଦେଇଥିବେ, ନାଇଁ ପଟନ୍ କାହାର ସାଙ୍ଗେ ତ। ଆମେ ଯେ ମରିଗଲା ବଏଲାକେ ଟଙ୍କା 10ଟା, ଚଉଲ୍ ଲଡ଼େ, କପଡ଼ା ହାତେ, ନଡ଼ିଆ ଗୁଟେ ଆର୍ ବଏଲର ପଟେ। ଏ, ହଗି ଦେସି 4 ବାଜଲା ନା। ଯେ କହେମି? କହ, କହ। କହିଲେ ଦେସି। ଆଗୋ ଇ ଦୂତିକା ବଇଲା ଶୁଣଲ ସହି, ଇ ମା ଇ ଗୁପତର କଥା ଏ କହୁଛି ମୁଇଁ ଗୋ, ଗୁପତର କଥା ଏ କହୁଛି ମୁଇଁ। ଆଗୋ କଲେ କଲେ କହ ମୋର କାନ୍ତନେ କାଏଁ କହ। ଇ ମା ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବଲିଛି ମନ ଯେ ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ ସଜନୀ ରେ ମକର। ଦେଖ ପ୍ରିୟ ଭାଗ୍ୟ ଥିଲା ତୋର ରେ। ଇ ନେଇ ଯିବାର ବାର ଦୁଆର କେନ୍ ସପନା ଦେଲା ନା ଯେ ଦେଖ ତ, ନେଇ ତ ନେଇ ଥୁ, ଇଟା ଗୋଟେ କାଁ ଚଲନ। ଛି। ଇ କଥା କହେବା ଲାଗି ମୋର୍ ଘରକେ ଆସିଛ? ଇ କଥା ମୁଇଁ କହେବାର୍ ଲାଗି ଆସିଛି। ଆର୍ କିଛି କଥା ବି ନାଇଁ? ଇ କଥା। ଆର୍ କିଛି କଥା ବି ନାଇଁ? ଇ କଥା। ଇ ମା ରାଧିକା ବୋଇଲେ ବାଇକି ହେଲୁ। ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? କଥା କେନ୍ତା ଶିଖୁଛି ଦେଖୁଛ? ଆଗୋ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ସଭା ମଧ୍ୟେ ମୁଇଁ ଗୁଟେ କଥା କହୁଛେ। ଇଟା କେନ୍ତା କରି ପାପ କଥା ଏ? ଆରେ ଭଲ କଥା କହୁଛ। ଓଏ ଗୋ ମା, ପରର ପିଲା, ପରର ଟୁକେଲ, ଭଗବାନ ତ ଛାତି ତଲେ ଲେଖି ଦିଛେ। ଛାତି ତଲେ ଲେଖି ଲେଖି। ମାତା ପିତା ଯୁକ୍ତ କାଲେ, ବିହି ଲେଖି ଦେଇଛନ୍ତି କପାଲେ। ଦେଖୁ ତୋର କପାଲ। ବାଲ ଗୁଟେ ବି ନାଇଁ ନା ବନେ, ସେ ଚଟିଆ ବାଲ ବାରି ଦିଟା ଦିଟା। ଇଟା ପାପ ନାଇଁ କେଁ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ନିଜର ଭଞ୍ଜା ହେ ପିଲା, ହେନ୍ତା କଥା ତମେ କେନ୍ତା କହୁଛ? ଏ ରେ ରେ, କଥା ନାଇଁ କହବାର ଯେ, କଥା, ଏ ତାର ତୋର ଜଙ୍ଗ ପିଟା ଭଞ୍ଜା। ନିଜର। ତୋର କୁଲେ ଧରା ଭଞ୍ଜା। ହଁ। ତୋର ଚୁମା ଦେଲା ଭଞ୍ଜା। ତୋର ଲାଲ କିଲା ଭଞ୍ଜା। ତୋର କାନମୁଡ଼ା ଭଞ୍ଜା। ତୋର ନାକିଲା ଭଞ୍ଜା। ତୋର ଦେଖଲା ଭଞ୍ଜା। ପ୍ରଭୁ ରାମ, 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 ରାମ। ବମ୍, ବମ୍, ବମ୍। ଇ ତାଙ୍କର ନାମେ କହି ନାଇଁ ପାଉଲ ଯେ ଗୋଟେ ବଡ଼େ ସିଆଣି। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ, ତୋର ତ ମନେ ନେ କରବୁ ବିଚାର, ଅଇ ଖଇ। ମୋର୍ ମକର ସାଙ୍ଗ ଆସଲେ ଯେ ଭଲ୍ କଥା ପଦେ ହେ ମାରେ, ବୋଲି କରି ମୁଇଁ ଘରକେ ଯେ ମୁଇଁ ହେଲେ ଖରାପ କଥା କହୁଛେ। ବେଶର୍ମି ଅଲାଜୁକ୍ କେନ୍। ଛୁଆ ଦିନୁ ମୋର୍ ସାଙ୍ଗସାଥି ହେଇକରି ରହିଲେ। ମୋର୍ ମକର ବିବାହିତା ସ୍ତ୍ରୀ, ଏନ୍ତା କଥା କହେବେ ଯେ ଭଲ୍ ବଲବେ, ନାଇଁ ବଲବେ, ତମର ଟିକେ ବି ଜ୍ଞାନ ବୁଦ୍ଧି ନାଇଁ ନ? ହଏ ଗୋ ମାମୁ, ଦେଖ, ସେ ବିଚରା କେତେ କିଲିବିଲି କରି ପିଲା ବଡ଼ ହେଇଛେ, ଜୁଆନ ହେଇଛେ, ହେ ପିଲାର ଘରେ କିଛି ଅଭାବ ନାଇଁ। ଘର ପେବ, ବିହା ହେଲେ ସୁନା ପେବ, ଚାନ୍ଦି ପେବ, ପିଲା ପେବ, ଛୁଆ ପେବ। ଗୋ, ମୋର୍ କଥା ବେଲେ ଯେନ୍ ଆର୍ ଯାହା ଗୋ ମା, ଖାଲି ପାଡ଼ ପାଡ଼ ଗନ୍ଧି ଯାଉଛେ। ଯା କଥା ଘସ୍। ନାଇଁ, ନାଇଁ, ଲୋକ୍ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ ଗାୟନ କରୁଛନ୍। ଇ ମେହେଜି ବୁଢ଼ୀ ହେଲା କି କେନ୍ତା କଥା ଶିଖୁଛେ, ମେ ପର ଢେଲି ଆଖି। ମତେ ଢେଲି ଆଖି ବଲସି ଦେଖ ଗୋ। ତୋର ବାରି। ହେଇ! ମକେ ବାଘୁଣୀ ଆସୁଛି। ଇ ଦାନ ଝୁଲା ଲୋକକେ ପଚର। ରାଧା କେନ୍ତା ଦିଶନ୍ ଗୋ? ରାଧାର ଗୁଣ ଚଲନ କେନ୍ତା? ରାଧାର ଚଲନ ବ୍ୟବହାର କେନ୍ତା? ସମସ୍ତେ ମା ବହେନ ଆଜି ଗୁଟେ ପାଖେ ବସିଛନ୍। ମା, ରାଧାର କଥା ଛାଡ଼ି ଦିଅ। ରାଧାର ଆଖି ଗୁଟେ ଦେଖବ ବେଲେ ପଦ୍ମ ଆଖି ବସ। ତମର ବାଲି ଢେଲି କେନ୍? ଦେଖ ଗୋ, ଦାନୁ ଜଲାର ପଦ୍ମ ଆଖି 8 ବର୍ଷ ହେଲା ନା ପରେ ଗାଁ ଥି ଖଟବାଟା। ଦେଖ ବୋଲଛେ। ଆଗୋ ଦେଖ ଗୋ, ଦାନୁ ଝୋଲାର ପଦ୍ମ ଆଖି। ଏ ଦେ। ଆଗୋ ଦେଖ ଗୋ, ଦାନୁ ଝୋଲାର ପଦ୍ମ ଆଖି, ଏ ଦେ। ହଁ, କିସେଇ ଲାଗୁଛେ। ଏ ଦେଖ ରେ ନନୀ ତିନିଟା। ଆରେ ନନୀ ମାନେ? ଏ ଦେ ପଦ୍ମ ଆଖି। କିଶନ ଆଜ୍ଞା, ଭଲ କରି ଦେଖ ପଦ୍ମ ଆଖି। ଦେଖ ଗୋ, ଇଟା ପରେ ପଦ୍ମ ଆଖି। ଯାହାର ଯଦି ଇଡ଼କି ଇଡ଼କି ଅଛେ, ଫୁଲି ଫସ୍କା ଯଦି ହେଲା, ପଟର କରି ଫୁଟି ଯାସି। ଇଟା ପଦ୍ମ ଆଖି ପରେ ପଦ୍ମ ଆଖି। ସକାଲ ବେଲେ ବାସି ବୁସା ଖାଏବ, ଗଦା ବୁଡ଼ା କରବ, ସେନ୍ଦୁର କଜଲ ଲଗାବ, ଅଟେକ ପାନିକେ ସମ୍ବ ଯେ ସକାଲ ପତେ ଗୋ, ତାର ସୁକେ ଗିଜରି ଥିବାନ। ହଁ, ଫୁଟି ଥିବାନ। ତୁଇ ହାତକେ ଧରବ, ତାର ସୁକେ ଚେରମୁଲି ନୁ କନ୍ଦା ନଡ଼ାକେ ଧରି କରି ଏନ୍ତି ଚାଲବ। ପଦ୍ମ ଆଖି ପରେ। ଯାର ଯଦି ଇଡ଼କି ଇଡ଼କି ଅଛେ, ପଟର ଅଟକ କରି ଫୁଟି ଯାସି, ଆର୍ ମୋର୍ ଆଖି ଦେଖ। ତମରଟା ଫୁଟୁ। ମୋର୍ ଆଁଖକେ ଦେଖ, ଲାଇଟ୍‌କେ ବନ୍ଦ କର। ଢେଲି ଆଁଖି ଆଁଖ ଦେଖେ ଆସୁଛ ଭାଇ। ଦେଖ। ନାଇଁ ଦେଖବାର, ଆମର ଗାଁର ସମସ୍ତେ ଦେଖ। ମେଁ ପର ସରମଲି ସରକାର, ରାଜା ଖଡ଼ିଆର ଭରକାକେ ଦେଖ। ଏ, ଖବରଦାର ଥିବା, ମତେ ଭରକା। ଏ, ଭରକା। ସବୁଦିନ ଖାଲି ମତେ ଭରକା। ଆଗୋ ଇ ଦୂତୀ ମୁଖେ ନ ମାଡ଼େ ଲାଜ। ହଏ, ହଏ। ବିହା ହେବାଟା ବି ଲାଜ। ଶର୍ମୀକେ ଲାଜ ଶର୍ମ ଅଛି? ହଁ, କାହିଁକି ଲାଜ ହବ? ଆଗୋ ଫେରି ଯ, ଫେରି ଯ, କହୁଛି ଆଜ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ଏ ଦୂତୀ କହୁ ତୁଇ ଅନୀତି, ପଲାରେ ଏ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ବଡ଼ଜା ସେ ନନ୍ଦ ସୁତ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଇ ଫେରି ଯ, ଫେରି ଯ, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ପିଲା ତ ଛୁଆ। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତା। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତା। ମାଇ ଭଣଜାରେ ପୀରତି କାହିବା, ମାଇ ଭଣଜାରେ ପୀରତି କାହିବା, ଗୋପେ କହିବେ ଦୁଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ସତୀ ରଜରବତୀ, ମନୁଷ ଥିଲେ ପରେ ମନୁଷ ନାଇଁ କରେ। ପତି ଥାଉ ଯେତିର୍ କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। ମୋର ତ ଭଲ ଭଲ ଗତି ଅଛେ। ତମେ କେତେଟା ପତି କରିଛ? ତିନଟା ପତି। କାଏଁ ହେଲା ଯେ ତିନଟା କରିଛ? ପିଲା ଛୁଆ ନାଇଁ ହେଲା ଯେ। କିରା ହେଇକରି ମରିଯିବ ରେ ଭାଇ ଖାଇ। ହେ ଭଗବାନ ପ୍ରଭୁ, ପିଲା ଛୁଆ ତ ନାଇଁ ହେଲା, ନାଇଁ ହେଲା ପ୍ରଭୁ। ମକେ ହେ କିରା ଗୁଟେ ବି ହୋ। ହେ କିରା ହେଲେ ମା ଗୋ, ମାନେ। ମା ଗୋ ନେ ବୋଇଲେ ତ ସୁଖଭୋଗ ତ ଥିବା। ଗୌତମ ଋଷିଙ୍କର କଥା ଶୁଣିଛ? ଗୌତମ ଋଷିଙ୍କର ପତ୍ନୀ ହଉଛନ୍ ଅହଲ୍ୟା ନାରୀ। ଆଚ୍ଛା। ଅହଲ୍ୟା ନାରୀ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ। ତାଙ୍କର ରୂପ ଯୌବନକେ ଦେଖିକରି ଦିନେ ଇନ୍ଦ୍ର, ଚନ୍ଦ୍ର ଏବଂ ସୂର୍ଯ୍ୟ ଆସିକରି ସହି ନି ପାଇଲେ ଆଉ ପିରତି କରିଥିଲେ ଛଳନା କରି କରି। ତ ଗୌତମ ଋଷି ଅଭିଶାପ ଦେଲେ ଅହଲ୍ୟା ନାରୀକେ, ତୁଇ ତ ପର ପିରତି କଲୁ, ଅସତୀ ବିଟପି କଲଙ୍କିନୀ ହେଲୁ, ସଂସାରେ ଥାଇ କରିକି ନି ଥାଇ କରି ତୁଇ କାଇଁ ଲାଭ? ଯା, ତତେ ଅଭିଶାପ ଦେଉଛେ, ଆଜିଠାରୁ ତୁଇ ପଥର ହେଇଯିବୁ। ହେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲିକରି ବର୍ଷ ବର୍ଷ ପାଷାଣ ହେଇକି ରହିଥିଲା। ଆଉ ଭାଇ ଖାଇ ମତେ ଶିକ୍ଷା ଦେଇ ଆସିଛ। ଇଟା ହେଲେ ମୁଇଁ କେଡ଼େ ସୁନ୍ଦର କଥା କହୁଛେଁ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ନ ସହିବେ ସେହି ଧର୍ମରାଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛନ୍ ବଏଲେ ସେ ପିଲାକେ ଗୁଟେ କଥା କହେବ, ତମର ମାଇ ଘରକେ ତମେ ନିଜେ ଯିବ, ଆଉ ତମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବି, ଆଉ ସେ ତାଲା ମାନକେ ତମେ ଯଦି ଖୁଲି ପାରବ ବଏଲେ ତମର ମାଇ ଘରକେ ପଶବ। 16ଟା ତାଲା। ସେ ପିଲାକେ ଯାଇକରି ଏ କଥା କହେବ। ତମେ ନାଇଁ ଜାନ। ଦୂତୀ କହେବୁ, ପିଲାକେ କହେବୁ, ବାବୁକେ କହେବୁ, ସେ ଯେବେ ରସିଆ ପିଲା। ଦୂତୀ କହେବୁ, ପିଲାକେ କହେବୁ, ବାବୁକେ କହେବୁ, ସେ ଯେବେ ରସିଆ ପିଲା। ଦ୍ୱାପର ଯୁଗରେ କାଗଜ ନଥିଲା କି କଲମ ନଥିଲା। ଦ୍ୱାପର ଯୁଗରେ ଇସ୍କୁଲ ନଥିଲା କି ମାଷ୍ଟର ନଥିଲା। କେମିତି ପଢ଼ିଲେ ସେ ନନ୍ଦର ବଲା ଗୋ? ଦୂତୀ କହେବୁ, ପିଲାକେ କହେବୁ, ସେ ଯେବେ ରସିଆ ପିଲା। ଦ୍ୱାପର ଯୁଗରେ ତ ଇସ୍କୁଲ ନାଇଁ ଥାଇ। ନାଇଁ ଥାଇ। ଦ୍ୱାପର ଯୁଗରେ ତ ମାଷ୍ଟର ନାଇଁ ଥାଇ। ସେ ବେଲେ କାହାଠାନୁ ସେମାନେ ଶିକ୍ଷା ପାଇଥିଲେ? କେନ୍ ଇସ୍କୁଲରେ ପାଠ ପଢ଼ିଥିଲେ? ତାଙ୍କର ଗୁରୁ କିଏ? ପଢ଼ି ସାରିଲା ମାତ୍ରକେ ଗୁରୁ ଦକ୍ଷିଣା କାଣା ଦେଇଥିଲେ? ଆଉ ସେ ପିଲା କେନ୍ ଇସ୍କୁଲରେ ପାଠ ପଢ଼ିଥିଲେ? ଆଉ ଏତେ କଥା ଶିଖିକରି ମୋର୍ ଘରକେ ପଠେଇଛନ୍ ଯେ ସେ ପିଲାକେ ସେ କଥା ପଚରାବ, ଆଉ କହି ପାରବେ ବୋଲେ ମୋର୍ ଘରକେ ସେ ପିଲା ଆସବେ। ଇ କଥା ଯାଇକରି ସେ ପିଲାକେ ଜଣାବ। ଟଙ୍କାକେ କେତେ, 2 ଟଙ୍କାକେ ଏତେ। ନାଇଁ। ଯାଇଥିଲେ ମନେ ହେଇଥିଲା ନା? ଯେ ସେ ବାବୁ ଜଣେ ଆସବା କି ଆର୍ କିଏ କିଏ ଆସବେ? କେନ୍ ଟୁକେଲ ଦେଖି ଆସବା? ନଡ଼ିଆ ନୁଡ଼ି। ନଡ଼ିଆ ଧରି ଆସ। କଥା ବେଲେ ଖାଲି ବିଷର ମାରି ଯାଉଛେ। ଯହ ସେ ପିଲାକେ। ତମେ ନାଇଁ ଯାଅ। ନାଇଁ, ନାଇଁ। ଆଗୋ ଇ ଦୂତୀ କାଁ ବଇଲା ଯାଉଛି ମୁହିଁ, ମୋ ବୋଲ ସୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଉତ୍ତର ଗୁଟେ ଦେବାର କଥା। ଇ ଗଲା ବାଟେ ତତେ ମାରୁହା ପରମା ଗିଟିବେ ବୁଢ଼ା ଭାର। ଆଗୋ ଇ ଦୂତୀ ପର ବେଶ, ଇ କୃଷ୍ଣ ପାସର ଯେ। ଆଗୋ ଦେଖିଣ ଯଶୋଦା ସୁତ, ଆଗୋ ପଚାରନ୍ତି ସହି ଗୋ, କି ବୋଇଲେ ରାଇ ସଜନୀ ଗୋ। ଆଗୋ ବୁଝାଇ କହ ବହନ। ମୋର୍ ମାଇ କାଁ ବୋଇଲେ ଗୋ ଦୂତୀ? ଇ ମା ଗୋ। ଇଟା କଥା ବଲି ଇ।